ܐܝܬܠܢ ܣܗܡܐ ܬܪܝܢܐ ܡܫܚܢܬܐ ܕܟܣܝܐ ܕܐܪ. ܕܐܝܐ ܕܐܟܝ ܦܐܫ ܡܘܫܚܢܐ ܟܣܝܐ ܕܐܪ، ܬܘܩܦܐ ܕܫܡܫܐ ܕܐܟܝ ܡܟܣܝܐ ܠܗ ܐܪ، ܘܟܣܝܐ ܐܪܥܝܐ ܘܐܪܥܐ. ܨܠܡܢ ܐܢܬ ܫܛܝܚܐ ܓܘ ܓܢܬܐ ܓܘܢܝܬܐ، ܥܝܢܘܟ ܕܒܝܪܐ ܘܡܟܣܝܐ ܦܬܘܟ ܚܡܝܡܘܬܐ ܕܫܡܫܐ. ܒܠܟܐ ܕܓܕܝܫ ܠܗ ܐܗܐ ܥܠܘܟ ܡܢ ܩܕܡ، ܐܠܐ ܬܘܚܡܢܬ ܕܬܘܩܦܐ ܡܟܣܝܐ ܠܘܟ ܦܬܘܟ ܡܓܪܫܐ ܝܬܝܪ ܒܩܠܝܠ ܡܢ 8 ܩܛܝܢ̈ܐ ܩܐ ܕܡܫܢ̈ܐ ܡܢ ܦܠܝܛܐ ܪܚܩܐ 149 ܡܠܝܘܢ̈ܐ ܟܝܠܘܡܬܪ̈ܐ. ܕܗܝ ܕܐܬܚ ܠܐܟܐ ܒܬ ܡܢܗܪܐ ܠܢ ܐܗܐ ܡܢܕܝ. ܐܘܪ̈ܚܬܐ ܕܫܘܢܝܐ ܕܬܘܩܦܐ ܕܚܡܝܡܘܬܐ ܓܘ ܟܣܝܐ ܐܪܥܝܐ، ܝܥܢܝ ܫܡܫܐ ܕܐܟܝ ܡܫܢܝܐ ܠܟܣܝܐ ܐܪܥܝܐ ܘܠܐܪ، ܝܢ ܟܣܝܐ ܐܪܥܝܐ ܦܚܠܬܐ ܘܠܐܪܥܐ. ܓܘ ܚܙܘܐ ܕܟܝܪܐ ܠܥܠ ܕܐܝܟ ܕܐܡܝܪܢ ܡܫܚܢܬܐ ܕܦܬܚ ܬܘܩܦܐ ܐܬܝܢܐ ܡܢ ܫܡܫܐ، ܘܐܘܦ ܐܪܥܐ ܘܟܣܝܐ ܐܪܥܝܐ ܡܫܚܢܝ ܠܗ ܬܘܩܦܐ ܐܬܝܢܐ ܡܢ ܫܡܫܐ. ܝܕܥܝܬܘܢ ܡܫܚܢܝ ܠܗ، ܦܕܗܝ ܕܐܬܚ ܟܡܐ ܓܘ ܐܡܐ ܫܩܠܐ ܠܗ ܥܝܒ̈ܐ ܘܗܘܐ ܘܗܦܟ ܠܗ، ܘܐܝܬܠܢ طبقة ܕأوزون، ܣܒܒ ܐܝܬܠܢ ܚܕܟܡܐ ܫܡܫܐ ܠܐ ܝܠܗ ܨܦܝܝ ܩܝܬܐ ܐܡܝܢܐܝܬ ܡܐܟ ܕܐܡܪܚ مباشرة ܠܒܪܢܫܐ، ܐܝܬܢ ܪܒܐ طبقة ܒܬ ܡܝܨܝ ܠܗ ܐܗܐ ܙܠܓܐ. ܝܕܥܝܬܘܢ ܓܘ ܐܗܐ ܣܗܡܐ ܒܬ ܓܠܐ ܡܐ ܓܕܫ ܠܬܘܩܦܐ ܕܫܡܫܐ ܒܥܕܢܐ ܕܥܒܪ ܓܘ ܟܣܝܐ ܕܐܪ. ܫܡܫܐ ܕܗܝ ܐܬܚ ܐܟܐ ܗܘܠܗ ܡܒܝܘܢ ܠܢ. ܐܝܬܠܢ ܚܕ ܫܘܢܝܐ ܐܝܬܠܢ ܒܙܠܓܢܝܬܐ. ܐܝܬܠܢ ܫܡܫܐ ܠܐܟܐ، ܚܙܘܡܘܢ ܫܡܫܐ ܡܘ ܥܒܕܐ ܠܟܣܝܐ ܕܐܪ ܘܐܪܥܐ. ܠܐܟܐ ܩܢܝܐ ܐܪܥܐ ܥܠ ܬܘܩܦܐ ܡܢ ܫܡܫܐ. ܩܢܝܐ ܐܪܥܐ ܥܠ ܬܘܩܦܐ ܡܢ ܫܡܫܐ ܡܨܥܬ ܙܠܓܢܬܐ. ܝܕܥܝܬܘܢ مهم ܝܠܗ. ܙܠܓܢܬܐ ܝܠܗ ܡܫܢܝܬܐ ܕܬܘܩܦܐ ܐܝܟ ܓܠܐ ܟܗܪܘܡܓܢܛܝܣܝܐ. ܫܒܘܩ ܡܢ ܫܡܫܐ ܡܦܩܐ ܟܡܝܘܬܐ ܪܒܐ ܡܢ ܬܘܩܦܐ. ܟܕ ܐܪܥܐ ܩܢܝܐ ܥܠ 2 ܡܢܘ̈ܬܐ ܡܢ ܡܠܝܪ̈ܐ ܕܡܢܘ̈ܬܐ ܡܢ ܗܕܐ ܬܘܩܦܐ ܐܟܐ ܡܐܫܪܝܬܘܢ ܠܗ. ܝܕܥܝܬܘܢ، ܐܠܐ ܗܕܐ ܟܡܝܘܬܐ ܒܨܘܪܬܐ ܡܢ ܬܘܩܦܐ ܡܠܐ ܠܐܡܝܢܘܬܐ ܕܘܪܬܐ ܕܡܘܙܓܐ ܕܐܪ. ܫܒܘܩ ܠܐܪܥܐ ܬܪܝܨܐܝܬ ܚܘܬ ܚܘܪ ܠܐܟܐ ܒܓܠܝܐ ܝܠܗ ܐܣܟܝܡܐ ܕܚܕ، ܡܐ ܓܕܫ ܠܬܘܩܦܐ ܕܫܡܫܐ ܥܕܢܐ ܕܥܒܪܬܐ ܓܘ ܟܣܝܐ ܕܐܪ. ܐܟܐ ܐܝܬܠܢ ܟܣܝܐ ܝܠܗ غلاف جوي ܩܕܡ ܕܡܛܐ ܠܐܪܥܐ. ܐܣܟܝܡܐ ܕܝܢ ܚܘܪܘܢ ܠܐܟܐ، ܬܘܩܦܐ، ܐܝ ܬܘܩܦܐ ܕܫܡܫܐ، ܡܝܨܝ ܟܠ ܡܢ ܟܣܝܐ ܕܐܪ ܘܝܒܫܐ ܘܡܝܐ ܬܘܩܦܐ ܕܫܡܫܐ، ܒܘܬ ܐܗܐ ܒܫܚܠܦܝ ܠܬܘܩܦܐ ܕܚܡܝܡܘܬܐ. 25 ܓܘ 100 ܩܘܪܒܐܝܬ ܦܪܦܣܝ ܠܗ ܥܝܒ̈ܐ، 25 ܓܘ 100 ܩܘܪܒܐܝܬ ܡܢ ܕܐܗܐ ܬܘܩܦܐ ܡܦܪܦܣܝ ܠܗ ܥܝܒ̈ܐ ܘܗܘܐ ܘܥܛܦܝ ܠܗ. ܝܕܥܝܬܘܢ ܥܛܦܝ ܠܗ ܝܥܢܝ ܥܟܣܝ ܠܗ. 20 ܓܘ 100 ܩܘܪܒܐܝܬ ܡܢ ܬܘܩܦܐ ܕܫܡܫܐ ܡܝܨܐ ܠܗ أوزون ܘܥܝܒ̈ܐ ܘܗܘܦܐ ܕܟܣܝܐ ܐܪ. ܝܕܥܝܬܘܢ ܥܝܒ̈ܐ ܡܝܨܐ ܠܗ ܐܗܐ ܬܘܩܦܐ ܕܫܡܫܐ. ܠܐ ܝܠܗ ܣܢܝܘܬܐ ܫܡܫܐ ܡܛܝܐ ܓܘܒܠ، ܐܡܝܢܐܝܬ ܐܝܬܠܢ ܪܒܐ ܐܘܪ̈ܚܬܐ ܒܘܬ ܡܢܥܐ ܠܗ، ܒܘܬ، ܝܕܥܝܬܘܢ ܡܟܠܝ ܠܗ ܡܢ ܡܛܝܬܝ ܥܠ ܟܣܝܐ ܐܪ ܘܐܪܥܐ. 50 ܓܘ 100 ܩܘܪܒܐܝܬ ܡܢܬܐ ܡܝܨ ܠܗ ܫܛܚܐ ܕܐܪܥܐ. ܝܥܢܝ 50 ܓܘ 100 ܕܡܛܝܐ ܠܐܪܥܐ. ܝܕܥܝܬܘܢ 5 ܩܘܪܒܐܝܬ ܥܛܦܐ ܠܗ ܫܛܚܐ ܕܐܪܥܐ. ܩܝܬܐ ܠܐܪܥܐ ܥܛܦܐ ܠܗ. ܝܕܥܝܬܘܢ ܐܝܟ ܕܡܘܕܝ ܐܡܝܪܢ ܫܡܫܐ ܐܝܡܢ ܕܩܝܬܐ ܠܝܡܬܐ، ܐܝܡܢ ܕܩܝܬܐ، ܫܡܫܐ ܐܝܡܢ ܕܩܝܬܐ ܒܝܡܬܐ ܡܦܠܛ ܗܘܓܐ، ܐܘ ܗܘܓܐ ܡܘܕܝ، ܐܝܡܢ ܕܪܝܡ ܗܘܓܐ ܕܡܝܐ ܡܢܚܬ ܡܛܪܐ. ܝܕܥܝܬܘܢ ܦܐ ܐܝܡܢ ܕܢܚܬ ܠܗ ܡܛܪܐ ܦܝܫ ܠܗ ܩܪܝܪܘܬܐ. ܦܐ ܐܗܐ ܝܠܗ ܡܝܨܝ ܡܢ ܟܠ ܟܣܝܐ ܐܪܥܐ، ܝܒܫܐ ܘܡܝܐ ܘܬܘܩܦܐ ܕܫܡܫܐ، ܒܘܬ ܐܗܐ ܒܫܚܠܦܐ ܬܘܩܦܐ ܕܚܡܝܡܘܬܐ. ܒܫܚܠܦܝ ܬܘܩܦܐ ܕܚܡܝܡܘܬܐ. ܕܗܝ ܐܬܚ ܐܝܬܠܢ ܦܬܐ ܐܚܪܝܬܐ، ܫܘܢܝܐ ܡܡܛܝܬܐ، ܐܟܐ ܒܙܠܓܐ، ܙܠܓܢܝܬܐ، ܝܥܢܝ إشعاع. ܝܕܥܝܬܘܢ ܡܡܛܝܬܐ ܫܘܢܝܐ ܕܬܘܩܦܐ ܒܓܝܫܬܐ، بالتماس، التماس. ܙܠܓܢܝܬܐ ܝܠܗ ܫܘܢܝܐ ܕܬܘܩܦܐ ܐܝܟ ܓܠܐ ܟܗܪܘܡܓܢܛܝܣܝܐ. ܐܝܬܠܢ ܫܘܢܝܐ ܕܡܡܛܝܬܐ، ܐܢ ܩܕܝܡ ܠܗ، ܐܝܬܠܢ ܡܘܓܝܫ ܠܘܟ ܡܢܕܝ ܫܚܝܢܐ ܒܐܗܐ ܢܣܚ ܠܘܟ ܥܡܠܝܬܐ ܕܡܡܛܝܬܐ. ܡܡܛܝܬܐ ܕܚܡܝܡܘܬܐ ܝܠܗ ܡܘܕܝ؟ ܝܠܗ ܫܘܢܝܐ ܕܬܘܩܦܐ ܥܒܪ ܗܘܠܐ، ܝܥܢܝ ܚܕ ܡܢܕܝ ܗܘܠܐ، ܚܕ مادة. ܬܘܩܦܐ ܗܠ ܠܐܟܐ، تعريف ܕܝܗ ܡܝܕܥܬܐ ܝܠܗ. ܬܘܩܦܐ ܕܚܡܝܡܘܬܐ ܡܫܢܝܐ ܒܐܡܝܢܐܝܬ ܡܢ ܦܢܝܬܐ ܫܚܝܢܬܐ ܠܦܢܝܬܐ ܩܪܝܪܬܐ، ܚܕ مهم ܝܠܗ. ܒܥܕܢܐ ܕܓܝܫܐ ܕܩܬܬܐ ܕܗܘܐ ܠܫܛܚܐ ܕܐܪܥܐ ܫܚܝܢܐ ܓܝܫܐ ܬܪܝܨܐܝܬ، ܝܥܢܝ مباشرة. ܝܕܥܝܬܘܢ، ܡܫܢܝ ܬܘܩܦܐ ܕܚܡܝܡܘܬܐ ܠܟܣܝܐ ܕܐܪ. ܐܝܬܠܢ ܕܬܠܬܐ ܫܘܢܝܐ ܒܛܥܢܬܐ. ܕܐܟܝ ܫܢܝܐ ܬܘܩܦܐ ܕܚܡܝܡܘܬܐ ܠܟܣܝܐ ܕܐܪ؟ ܩܕܡܝܬܐ ܐܡܪܢ ܒܙܠܓܢܝܬܐ. ܕܬܪܝ ܐܝܬܠܢ ܐܡܪܢ ܡܡܛܝܬܐ. ܝܕܥܝܬܘܢ، ܡܡܛܝܬܐ. ܕܬܠܬܐ ܒܛܥܢܬܐ. ܒܛܥܢܬܐ ܝܥܢܝ حمل. ܫܘܢܝܐ ܬܘܩܦܐ ܒܦܪܣܬܐ، ܒܦܪܣܬܐ. ܐܝܟ ܥܒܝܕ ܠܗ ܕܝܩܘܬܐ ܕܡܝܐ ܒܪܬܚܐ ܓܘ ܡܐܢܐ، ܒܐܗܐ ܚܙܐ ܠܢ ܥܡܠܝܬܐ ܕܛܥܢܬܐ. ܛܥܢܬܐ ܡܘܕܝ ܝܠܗ؟ ܝܠܗ ܫܘܢܝܐ ܬܘܩܦܐ ܕܚܡܝܡܘܬܐ ܦܪܬܠܬܐ ܕܫܟܠ̈ܐ ܐܘ ܗܘܦ̈ܐ. ܦܪܬܠܬܐ ܝܥܢܝ دوران. ܝܕܥܝܬܘܢ، ܐܘ ܗܘܦ̈ܐ. ܟܕ ܣܘܓܐ ܬܘܩܦܐ ܕܚܡܝܡܘܬܐ ܓܘ ܟܣܝܐ ܕܐܪ ܦܐܫ ܡܫܘܢܝܐ ܒܛܥܢܬܐ. ܝܕܥܝܬܘܢ، ܩܐ ܛܘܦܣܐ ܫܚܢ ܗܘܐ ܡܘܓܝܫܐ ܫܛܚܐ ܕܐܪܥܐ ܒܡܡܛܝܬܐ، ܦܐܫ ܒܘܫ ܒܨܘܪܐ ܕܚܨܘܬܐ ܘܒܪܝܡ. ܟܕ ܗܘܐ ܩܪܝܪܐ ܝܠܗ، ܟܕ ܗܘܐ ܩܪܝܪܐ ܝܠܗ ܝܬܝܪ ܚܨܘܬܐ. ܒܘܬ ܐܗܐ ܗܘܐ ܩܪܝܪܐ ܗܘܐ ܒܘܫ ܝܬܝܪ ܚܨܘܬܐ، ܒܘܬ ܐܗܐ ܒܢܚܬ ܙܥܝܦܐ ܒܗܘܐ ܫܚܝܢܐ ܠܥܠܠ ܒܫܘܠܡܐ، ܒܫܚܢ ܗܘܐ ܩܪܝܪܐ ܒܥܕܢܐ ܕܓܝܫ ܫܛܚܐ ܕܐܪܥܐ ܘܡܫܪܐ ܒܪܝܡܬܐ ܡܢ ܚܕܬܐ. ܗܕܐ ܕܘܪܬܐ ܕܪܝܡܬܐ ܗܘܐ ܫܚܝܢܐ ܘܢܚܬܬܐ ܕܗܘܐ ܩܪܝܪܐ ܡܒܪܐ ܙܘܥܐ ܚܕܪܢܝܐ، ܠܐܗܐ ܦܐܫ ܡܫܡܗܐ ܠܦܐ ܕܛܥܢܬܐ، ܠܦܐ ܕܛܥܢܬܐ، تيار كهربائي. ܝܕܥܝܬܘܢ، ܐܟܐ ܡܫܪܝܬܘܢ ܠܗ، ܝܠܗ ܕܘܪܬܐ ܕܪܝܡܬܐ ܕܗܘܐ ܫܚܝܢܐ ܘܢܚܬܬܐ ܕܗܘܐ ܩܪܝܪܐ ܡܒܪܐ ܙܘܥܐ ܚܕܪܢܝܐ، ܐܡܪܚ ܠܗ ܠܦܐ ܕܛܥܢܬܐ. ܕܐܟܝ، ܕܐܝ ܐܬ ܐܟܐ، ܕܐܟܝ ܬܥܒܕܝ ܦܘܪܫܢܐ ܓܘ ܚܨܘܬܐ ܕܗܘܐ ܠܦܐ ܕܛܥܢܬܐ؟ ܐܡܪܢ ܗܘܐ ܩܪܝܪܐ، ܗܘܐ ܩܪܝܪܐ ܗܠܒܬ ܚܨܘܬܐ ܕܝܗ ܗܘܝܐ ܒܘܫ ܪܒܬܐ ܡܢ ܗܘܐ ܫܚܝܢܐ. ܗܘܐ ܩܪܝܪܐ ܚܨܘܬܐ ܗܘܝܐ ܒܘܫ ܪܒܬܐ ܡܢ ܗܘܐ ܫܚܝܢܐ، ܒܘܬ ܢܚܬ ܗܘܐ ܩܪܝܪܐ ܘܪܝܡ ܗܘܐ ܫܚܝܢܐ. ܗܕܐ ܥܡܠܝܬܐ ܐܡܪܚܗ ܠܦܐ ܕܛܥܢܬܐ ܕܚܡܝܡܘܬܐ، مهم ܝܠܗ. ܝܕܥܝܬܘܢ، ܗܘܐ ܩܪܝܪܐ ܗܘܐ ܪܒ ܚܨܘܬܐ ܡܢ ܗܘܐ ܫܚܝܢܐ. ܦܒܘܬ ܗܕܟ ܢܚܬ ܗܘܐ ܩܪܝܪܐ ܘܪܝܡ ܗܘܐ ܫܚܝܢܐ، ܐܝܟ ܕܐܡܪܢ ܠܐܟܐ. ܝܕܥܝܬܘܢ، ܗܘܐ ܫܚܝܢܐ ܘܗܕܝ ܥܡܠܝܬܐ ܐܡܪܚܗ ܝܢ ܡܦܪܐ ܠܦܐ ܕܛܥܢܬܐ ܚܡܝܡܘܬܐ، ܠܦܐ ܕܛܥܢܬܐ ܕܚܡܝܡܘܬܐ. ܚܘܪ ܠܐܟܐ ܡܒܝܘܢܐ ܝܢܐ ܙܠܓܢܝܬܐ، ܙܠܓܢܝܬܐ ܘܬܪܨܬܐ ܠܦܐ ܕܛܥܢܬܐ، ܘܐܝܬܠܢ ܫܚܢ ܗܘܐ ܩܘܪܒܐ ܡܢ ܫܛܚܐ ܕܐܪܥܐ ܒܡܡܛܝܬܐ ܕܚܡܝܡܘܬܐ. ܚܘܪܘܢ ܠܐܟܐ. ܐܟܐ مهم ܝܠܗ. ܚܘܪܘܢ ܡܛܠ ܡܒܝܘܢܐ ܩܕܝܡ ܠܗ ܠܐܟܐ ܓܘ ܬܠܬܐ ܢܘܩܙ̈ܐ. ܙܠܓܢܝܬܐ ܝܠܗ ܫܘܩܦܐ ܫܘܢܝܐ ܕܬܘܩܦܐ ܐܝܟ ܓܠܐ ܟܗܪܘܡܓܢܛܝܣܢܝ. ܬܪܨܝ ܠܦܐ ܕܛܥܢܬܐ ܒܡܬܚܐ ܕܪܡܘܬܐ ܕܗܘܐ ܫܚܝܢܐ ܘܢܚܬܬܐ ܕܗܘܐ ܩܪܝܪܐ. ܐܘܐ ܗܘܐ ܫܚܝܢܐ ܪܝܡ ܘܗܘܐ ܩܪܝܪܐ ܢܚܬ. ܝܕܥܝܬܘܢ، ܫܚܢ ܗܘܐ ܒܩܘܪܒܐ ܡܢ ܫܛܚܐ ܕܐܪܥܐ ܒܡܡܛܝܬܐ ܕܚܡܝܡܘܬܐ. ܐܝܐ مهم ܝܠܗ، ܐܟܐ ܫܚܝܢܐ ܗܘܐ. ܝܕܥܝܬܘܢ، ܐܝܐ ܝܠܗ ܡܫܚܢܬܐ ܕܐܝܬܠܢ، ܡܫܚܢܬܐ ܕܟܣܝܐ ܕܐܪܥܐ، ܐܝܬܠܢ ܬܠܬܐ ܐܘܪ̈ܚܬܐ. ܐܝܬܢ ܠܐܟܐ ܚܕ ܒܕܝܩܘܬܐ ܐܚܪܬܐ، ܐܝܬܠܢ ܣܡܪܬܐ ܕܚܡܝܡܘܬܐ. ܡܥܒܕܢܘܬܐ ܕܣܡܪܬܐ ܕܚܡܝܡܘܬܐ ܓܘ ܚܝܘܬܐ ܥܠ ܐܪܥܐ. ܣܡܪܬܐ ܕܚܡܝܡܘܬܐ ܝܢ مثلا ܐܡܪܚ احتباس ܝܢ ܕܒܩܬܐ ܕܚܡܝܡܘܬܐ. ܐܝܟ ܐܝܬܠܢ ܕܐܝܐ ܓܘܒܬܐ ܙܓܘܓܝܬܢܝܐ، ܝܥܝܬܐ ܕܡܩܝܡܚ ܠܗ ܓܘ ܕܩܝܡ، ܝܕܘܥܐ ܕܡܩܝܡܝ ܠܗ ܝܢ ܐܢ ܒܪܢܫܐ ܕܡܩܝܡ، ܙܪܘܥܐ ܕܡܩܝܡܝ ܠܗ ܓܘ ܒܝܬ ܙܓܘܓܝܬܢܝܐ ܕܐܝ ܐܬܚ ܕܐܟܝ ܝܠܗ. ܩܕܝܡ ܠܗ ܘܝܠܦ ܠܘܟ 70 ܓܘ 100 ܩܘܪܒܐܝܬ ܡܢ ܙܠܓܐ ܕܥܒܪ ܓܘ ܟܣܝܐ ܕܐܪܥܐ ܠܐܪܥܐ، ܡܝܨܝ ܠܗ ܥܝܒ̈ܐ ܒܫܛܚܐ ܕܐܪܥܐ. ܐܝܟ ܕܐܡܝܪܢ ܕܐܝܐ ܓܘ ܐܣܟܝܡܐ ܬܘܩܦܐ ܕܫܡܫܐ ܠܐ ܡܛܝܐ ܐܡܝܢܐܝܬ، ܠܐ ܡܛܝܐ ܥܠ، ܐܝܬܠܢ ܡܝܨܝ ܠܗ ܪܒܐ ܡܢ ܥܝܒ̈ܐ ܘܫܛܚܐ ܕܐܪܥܐ. ܫܚܠܦܐ ܗܕܐ ܬܘܩܦܐ ܠܬܘܩܦܐ ܕܚܡܝܡܘܬܐ. ܝܕܥܝܬܘܢ، ܘܡܫܚܢ ܟܘܟܒܐ ܒܚܫܚܬܐ ܐܚܪ̈ܢܐ. ܒܪܝܐ ܡܝܨܬܐ ܕܒܗܪܐ ܡܬܚܙܝܢܬܐ ܐܝܟ ܓܠܐ ܟܪܝܐ ܦܝܫܝ ܡܘܕܥܪܐ ܦܪܣܬܐ ܠܟܣܝܐ ܕܐܪܥܐ ܐܝܟ ܓܠܐ ܝܪܝܟܐ ܡܢ ܬܘܩܦܐ ܕܚܡܝܡܘܬܐ. ܐܝܬܠܢ ܠܐܟܐ ܬܘܩܦܐ ܕܚܡܝܡܘܬܐ. ܡܕܝܢ ܠܡܐ ܠܐ ܫܪܛܐ ܗܕܐ ܬܘܩܦܐ ܕܚܡܝܡܘܬܐ ܘܕܥܪܐ ܠܪܩܝܥܐ؟ ܕܠܐ ܡܘ ܐܗܐ ܕܪܓܐ ܕܚܡܝܡܘܬܐ ܕܐܝ ܐܡܪܚ ܣܡܪܬܐ ܕܚܡܝܡܘܬܐ ܡܘܕܝ ܝܠܗ ܡܥܢܝܐ ܕܝܗ؟ ܒܣܘܓܐ ܕܫܪܛܐ، ܒܣܘܓܐ ܫܪܛܐ ܐܠܐ ܟܣܝܐ ܐܪܥܝܐ ܕܣܡܪ ܬܘܩܦܐ ܡܠܝܢܐ ܠܥܒܪܬܐ ܕܐܪܥܐ ܠܚܝܡܬܐ ܠܚܝܘܬܐ. ܦܝܫܐ ܡܫܘܡܗܬܐ ܐܗܐ ܥܡܠܝܬܐ ܒܓܠܝܐ ܓܘ ܒܣܡܪܬܐ ܕܚܡܝܡܘܬܐ، ܦܘܠܚܢܐ ܕܒܝܬ ܙܓܘܓܝܬܢܝܐ، ܒܬ̈ܐ ܕܙܓܘܓܝܬܢܝܐ. ܣܡܪܬܐ ܕܚܡܝܡܘܬܢܝܬܐ ܡܘܕܝ ܝܠܗ؟ ܣܡܪܬܐ ܕܚܡܝܡܘܬܢܝܬܐ ܗܘܝܐ ܫܚܝܡܬܐ ܕܐܝ ܐܡܪܚ ܠܗ. ܥܕܢܐ ܕܥܒܪ ܫܡܫܐ ܥܒܪ ܙܓܘܓܝܬܐ ܓܘ ܕܐܢܐ ܒܝܬ̈ܐ ܙܓܘܓܝܬܢܝ̈ܐ، ܡܝܨܝ ܠܗ ܐܢ ܡܢܕܝܢ̈ܐ، ܐܢ ܙܪܘܥܬܐ ܕܝܠܗ ܓܘ ܒܝܬܐ ܙܓܘܓܝܬܢܝܐ ܚܕܟܡܐ ܡܢ ܬܘܩܦܐ ܙܠܓܢܝܬܐ. ܐܝ ܕܡܙܠܓܢ ܥܠ ܗܕܐ ܡܢܕܝ، ܟܕ ܬܘܩܦܐ، ܟܕ ܐܝܟ ܬܘܩܦܐ ܕܚܡܝܡܘܬܐ، ܚܡܝܡܘܬܐ ܙܓܘܓܝܬܐ، ܙܓܘܓܝܬܐ، مثلا، ܟܠܐ ܕܪܩܘܒܠ ܐܗܐ ܚܡܝܡܘܬܐ، ܬܘܩܦܐ ܕܚܡܝܡܘܬܐ، ܐܠܐ ܬܘܩܦܐ ܕܚܡܝܡܘܬܐ ܠܐ ܦܠܛܐ، ܠܐ ܦܠܛܐ ܡܢ ܕܐܝ ܒܝܬܐ ܕܙܓܘܓܝܬܢܝܐ. ܥܡܠܝܬܐ ܕܡܝܨܝ ܒܝܗ ܗܘܦܐ ܟܣܝܐ ܕܥܩܪ ܡܢ ܗܘܓܐ ܕܡܝܐ ܘܬܪܝܢܐ ܐܘܟܣܝܕ ܟܪܒܘܢ ܘܬܘܩܦܐ ܕܚܡܝܡܘܬܐ. ܝܕܥܝܬܘܢ ܝܠܗ ܥܡܠܝܬܐ ܕܡܝܨܝ ܒܝܗ ܗܘܦܐ ܟܣܝܐ ܕܥܩܪ. ܝܥܢܝ ܫܩܠܐ ܠܗ ܡܢܕܝ ܡܢ ܥܩܪ، ܡܢ ܗܘܓܐ ܕܡܝܐ ܘܬܪܝܢܐ ܐܘܟܣܝܕ ܟܪܒܘܢ ܘܬܘܩܦܐ ܕܚܡܝܡܘܬܐ، ܘܡܕܥܪܗ ܦܪܣܬܐ ܠܐܪܥܐ. ܗܕܐ ܥܡܠܝܬܐ ܦܝܫܐ ܡܫܘܡܗܬܐ ܒܦܘܠܚܢܐ ܕܒܬ̈ܐ ܙܓܘܓܝܬܢܝ̈ܐ. ܣܒܒ ܓܕܬܐ ܕܗܘܦܐ ܕܡܝܢܐ ܝܠܗ ܓܕܬܐ ܕܓܘܕܢ̈ܐ ܕܒܝܬܐ ܙܓܘܓܝܬܢܝܐ ܘܐܓܪ̈ܐ. ܫܒܩܝ ܠܥܒܪܬܐ ܕܬܘܩܦܐ ܕܫܡܫܐ ܐܠܐ ܡܟܠܐ ܡܢ ܦܠܛܬܐ ܕܬܘܩܦܐ ܕܚܡܝܡܘܬܐ. مهم ܝܠܗ ܐܟܐ. ܐܟܐ مهم ܝܠܗ. ܝܕܥܝܬܘܢ ܐܝܟ ܕܐܡܝܪܝ. ܐܟܐ مهم ܝܠܗ ܟܠܗ ܩܪܝܬܘܢ ܠܗ. ܥܡܠܝܬܐ ܕܡܝܨܐ ܒܝܗ ܗܘܦܐ ܟܣܝܐ ܐܪܥܝܐ ܡܢ ܗܘܓܐ ܕܡܝܐ ܘܬܪܝܢܐ ܐܘܟܣܝܕ ܟܪܒܘܢ ܘܬܘܩܦܐ ܕܚܡܝܡܘܬܐ ܘܡܕܥܪܗ ܦܪܣܬܐ ܠܐܪܥܐ. ܗܕܐ ܥܡܠܝܬܐ ܦܝܫܐ ܡܫܘܡܗܬܐ ܒܦܘܠܚܢܐ ܕܒܝܬܐ ܙܓܘܓܝܬܢܝܐ. ܣܒܒ ܓܕܬܐ ܕܗܘܦܐ ܐܡܝܢ ܕܡܝܢܐ ܝܠܗ ܓܕܬܐ ܕܓܘܕܢ̈ܐ ܕܒܝܬܐ ܙܓܘܓܝܬܢܝܐ ܘܓܪ̈ܐ. ܫܒܩܝ ܠܥܒܪܬܐ ܕܬܘܩܦܐ ܕܫܡܫܐ ܐܠܐ ܡܟܠܐ ܡܢ ܦܠܛܬܐ ܕܬܘܩܦܐ ܕܚܡܝܡܘܬܐ. ܝܕܥܝܬܘܢ ܓܘܕܢ̈ܐ ܕܐܢܐ ܒܝܬܐ ܙܓܘܓܝܬܢܝܐ ܡܟܠܝܐ ܠܗ ܡܢ ܦܠܛܬܐ ܕܬܘܩܦܐ ܕܚܡܝܡܘܬܐ. ܐܝܐ مهم ܝܠܗ ܣܡܪܬܐ ܕܚܡܝܡܘܬܐ، ܐܝܐ ܝܠܗ ܡܥܢܝܐ ܕܝܗ. ܒܘܬ ܐܬܚ ܕܐܝܐ ܠܐܟܐ ܐܝܬܠܢ ܬܘܩܠܐ. ܐܝܬܠܢ ܠܐܟܐ، ܚܙܝܬܘܢ ܓܘ ܐܣܟܝܡܐ، ܓܠܐ ܕܚܡܝܡܘܬܐ ܟܪܝܐ، ܐܝܡܢ ܕܗܘܝ ܟܪܝܐ ܡܢ ܬܘܩܦܐ ܕܫܡܫܐ ܦܝܕܝ ܠܟܣܝܐ ܐܪܥܝܐ ܘܡܝܨܐ ܠܗ ܥܝܒ̈ܐ، ܡܝܨܐ ܠܗ ܥܝܒ̈ܐ ܘܫܛܚܐ ܕܐܪܥܐ. ܐܕܬܪܝ، ܡܕܥܪܗ ܥܝܒ̈ܐ ܘܫܛܚܐ ܕܐܪܥܐ ܡܘܕܝ؟ ܦܪܣܬܐ ܕܬܘܩܦܐ ܕܫܡܫܐ ܐܝܟ ܓܠܐ ܝܪܝܟܐ. ܡܫܚܢܝ ܓܠܐ ܝܪܝܟܐ ܠܐܪܥܐ ܘܟܣܝܐ ܐܪܥܝܐ. ܝܕܥܝܬܘܢ ܓܠܐ ܝܥܢܝ موجات، ܐܡܪܚ ܐܝܐ ܬܘܩܦܐ ܕܫܡܫܐ ܝܠܗ ܘܐܪܥܐ ܘܟܣܝܐ ܐܪܥܝܐ. ܝܕܥܝܬܘܢ، ܐܝܬܠܢ ܠܐܟܐ ܬܘܩܠܐ ܙܠܓܢܝܐ، ܬܘܩܦܐ ܓܘܝܬܐ ܘܬܘܩܦܐ ܢܦܝܩܬܐ. ܝܥܢܝ ܬܘܩܦܐ ܕܥܒܪܐ ܘܬܘܩܦܐ ܕܦܠܛܐ. ܦܝܫܐ ܐܪܥܐ ܠܚܡܝܬܐ ܕܚܝܘܬܐ. ܘܠܝܐ ܝܠܗ ܕܗܘܐ ܟܘܝܠܐ ܕܬܘܩܦܐ ܩܢܝܐ ܡܢ ܫܡܫܐ، ܫܘܝܐ ܩܘܪܒܐܝܬ ܠܟܘܝܠܐ ܕܬܘܩܦܐ ܕܥܪܢܐ ܠܪܩܝܥܐ. ܬܘܩܦܐ ܕܫܡܫܐ ܡܝܨܐ ܠܗ ܐܪܥܐ ܘܟܣܝܐ ܐܪ ܦܝܫܝ ܡܘܕܥܪܐ ܦܪܣܬܐ ܫܘܠܡܐ ܡܠܘܐܐ ܠܪܩܝܥܐ ܐܝܟ ܬܘܩܦܐ ܕܚܡܝܡܘܬܐ. ܩܒܠܐ ܐܪܥܐ ܟܠ ܝܘܡܐ ܪܒܐ ܡܢ ܬܘܩܦܐ ܕܫܡܫܐ ܘܬܩܠܘܬܐ ܒܝܢ ܬܘܩܦܐ ܥܒܪܢܐ ܘܬܘܩܦܐ ܢܦܩܢܐ ܦܐܫ ܝܕܝܥܐ ܐܝܬܠܗܘܢ ܬܩܠܘܬܐ ܙܠܓܢܝܬܐ، ܬܩܠܘܬܐ ܙܠܓܢܝܬܐ. ܐܝܐ ܐܟܐ ܡܫܪܝܬܘܢ ܠܗ، ܝܕܥܝܬܘܢ مهم ܝܠܗ. ܐܢܐ ܣܪܛܐ ܐܚܪܝܐ. ܐܝܬܠܢ ܦܐܬܐ ܐܚܪܝܬܐ ܝܠܗ، ܐܝܬܠܢ ܣܡܪܬܐ ܕܚܡܝܡܘܬܐ ܘܚܡܝܡܘܬܐ ܬܒܝܠܝܬܐ. ܕܐܝ ܐܝܬܠܢ ܣܡܪܬܐ ܕܚܡܝܡܘܬܐ ܘܐܝܬܠܢ ܘܚܡܝܡܘܬܐ ܬܒܝܠܝܬܐ. ܠܐܟܐ ܪܚܫܝ ܪܒܐ ܡܢ ܝܕܘܥ̈ܐ ܒܫܓܘܫܝܐ، ܚܕܪܝܐ ܗܘܝܬܐ ܕܡܚܘܐ ܡܨܥܐ ܕܐܪܚܐ ܕܚܡܝܡܘܬܐ ܬܒܝܠܝܬܐ ܙܝܕ ܠܗ ܓܘ 100 ܫܢ̈ܐ، ܓܘ 100 ܫܢ̈ܐ ܥܒܝܪ̈ܐ ܐܝܟ ܗܕܐ ܙܝܕܬܐ ܓܘ ܡܨܥܐ ܕܐܪܚܐ ܕܚܡܝܡܘܬܐ ܬܒܝܠܝܬܐ ܦܝܫܐ ܡܫܘܡܗܐ ܒܚܡܝܡܘܬܐ ܬܒܝܠܝܬܐ. ܙܝܕܐ ܡܕܪܓܢܬܐ ܠܡܨܥܐ ܕܐܪܚܐ ܕܚܡܝܡܘܬܐ ܬܒܝܠܝܬܐ. ܡܘܬܒ ܠܗ ܚܕܟܡܐ ܝܕܘܥ̈ܐ ܕܚܫܒܝܬ̈ܐ ܐܡܪܝ ܙܝܕܬܐ ܕܗܘܦܐ ܘܣܡܪܬܐ ܕܚܡܝܡܘܬܐ ܓܘ ܟܣܘܐ ܕܐܗܐ ܐܪܥܐ ܒܠܟܐ ܕܗܘܐ ܥܠܬܐ ܠܐܗܐ ܪܚܫܬܐ ܨܘܒܐ ܕܪܝܡܬܐ ܕܚܡܝܡܘܬܐ. ܗܘܦܐ ܣܡܪܬܐ ܕܚܡܝܡܘܬܐ ܝܠܗ ܗܘܦܐ ܕܡܝܨܝ ܬܘܩܦܐ ܕܚܡܝܡܘܬܐ ܓܘ ܟܣܘܐ ܕܐܗܐ ܐܪܥܐ. ܒܠܟܐ ܕܗܝܘܐ ܚܘܦܛܐ ܕܒܪܢܫܐ ܐܝܟ ܡܦܠܚܬܐ ܕܝܘܩܕܢܐ ܚܦܪܝܐ ܘܩܛܥܬܐ ܕܥܘܐ ܝܠܗ ܡܫܬܐܠܢ̈ܐ ܒܘܬ ܫܘܝܐ ܕܡܙܝܕܬܐ ܡܢ ܗܘܦܐ ܘܣܡܪܬܐ ܕܚܡܝܡܘܬܐ. ܝܕܥܝܬܘܢ ܐܟܐ، ܐܝܟ ܬܪܝܢܐ ثاني أكسيد الكربون ܓܘ ܟܣܘܐ ܕܐܪܥܐ، ܐܢ ܝܗܘܐ ܐܗܐ ܬܚܫܒܬܐ ܬܪܝܨܬܐ، ܟܕ ܫܘܝܐ ܝܠܗ ܙܝܕܢܐ ܠܗܘܦܐ ܕܣܡܪܬܐ ܕܚܡܝܡܘܬܐ، ܒܠܟܐ ܬܥܒܕܐ ܐܡܝܢܐܝܬ ܓܘ ܙܝܕܬܐ ܕܡܨܥܐ ܕܐܪܚܐ ܕܚܡܝܡܘܬܐ ܬܒܝܠܝܬܐ. ܐܢ ܐܡܢܝ ܙܝܕܬܐ ܕܚܡܝܡܘܬܐ ܬܒܝܠܝܬܐ ܒܠܟܐ ܡܥܒܕܐ ܠܒܘܠܒܠܐ ܒܐܣܟܡܐ ܕܡܘܙܓܐ ܬܒܝܠܝܐ، ܐܘܦ ܝܥܝܬ̈ܐ ܘܚܝܘܬ̈ܐ ܡܟܘܝܢ ܠܗܝ ܠܚܝܝܬܐ ܓܘ ܡܘܙܓܐ ܡܬܚܒܐ، ܒܬ ܬܥܒܕ ܒܐܗܐ ܫܘܚܠܦܐ، ܘܥܡ ܐܗܐ ܟܕ ܛܘܦܣܐ ܕܡܘܙܓܐ ܝܠܗ ܬܩܝܦܐ، ܛܪܬܐ ܘܝܕܘܥܐ ܝܠܗ ܓܘ ܕܘܪܬܐ، ܝܢ ܓܘ ܕܘܪܫܐ ܚܕܪ ܙܝܕܬܐ ܕܚܡܝܡܘܬܐ ܬܒܝܠܝܬܐ، ܐܢ ܝܗܘܐ ܐܗܐ ܨܘܒܐ ܦܠܝܛܐ ܡܢ ܙܝܕܬܐ ܕܗܘܦܐ ܕܣܡܪܬܐ ܕܚܡܝܡܘܬܐ. ܝܢ ܝܠܘܦܐ ܐܟܐ ܡܘܕܝ ܝܠܗ ܒܐܡܪܐ، ܐܢ ܗܝܘܐ ܚܘܦܛܐ ܕܒܪܢܫܐ ܪܒܐ ܓܗ̈ܐ ܡܦܠܚܝ ܝܘܩܕܢܐ ܚܦܘܪܐ ܘܩܛܥܬܐ ܕܥܘܐ، ܦܠܐܟܐ ܝܠܗ، ܡܘܕܝ ܝܠܗ ܡܫܬܐܠܢܐ ܒܘܬ ܫܘܝܐ، مثلا ܡܙܝܕܬ ܐܢܐ ܗܘܦܐ ܣܡܝܪܐ ܕܚܡܝܡܘܬܐ ܐܝܟ ܬܪܝܢܐ ثاني أكسيد الكربون ܓܘ ܟܣܝܐ ܐܪܥܝܐ، ܐܢ ܝܗܘܐ ܐܝܐ ܬܚܫܒܬܐ ܬܪܝܨܬܐ، ܒܘܬ ܐܢܐ ܡܢܕܝ، ܐܢܐ ܫܘܝܐ ܕܩܡ ܡܒܝܢܚ ܠܗ ܒܘܬ ܡܙܝܕܝ ܡܢ ܡܨܥܐ ܕܕܪܓܐ ܕܚܡܝܡܘܬܐ ܬܒܝܠܝܬܐ. ܫܘܐܠܐ ܕܫܪܪ ܡܐ ܝܠܗ ܒܐܡܪܐ، ܡܐ ܝܠܗ ܗܘܦܐ ܕܣܡܪܬܐ ܕܚܡܝܡܘܬܐ؟ ܝܠܗ ܗܘܦܐ ܕܡܝܨܝ ܬܘܩܦܐ ܕܚܡܝܡܘܬܐ ܡܢ ܟܣܝܐ ܕܐܪܥܐ. ܝܠܗ ܗܘܦܐ، ܝܢ ܝܠܗ ܗܘܦܐ ܣܡܪܬܐ ܕܚܡܝܡܘܬܐ. ܡܐ ܝܠܗ ܗܘܦܐ ܣܡܪܬܐ ܕܚܡܝܡܘܬܐ؟ ܝܠܗ ܗܘܦܐ ܕܡܝܨܝ ܬܘܩܦܐ ܕܚܡܝܡܘܬܐ ܡܢ ܟܣܝܐ ܕܐܪܥܐ. ܠܐܟܐ ܐܝܬܠܢ ܓܕܝܡܐ مهم ܝܠܗ، ܡܫܢܝ ܬܘܩܦܐ ܡܢ ܫܡܫܐ ܥܒܪ ܟܣܝܐ ܐܪܥܝܐ ܒܡܨܥܐ ܙܠܓܐ ܘܡܡܛܝܬܐ، ܘܐܝܬܠܢ ܛܥܢܬܐ. ܙܠܓܐ ܐܢܐ مهم ܝܠܗ، ܚܦܝܛܘܢ ܠܗ. ܐܢܐ ܓܪܓ ܝܕܥܝܬܘܢ ܠܗ. ܡܢܗܪ ܢܝܫܐ ܒܟܠ ܡܢ ܡܣܬܟܠܢܘܬܐ ܕܐܬܝ، ܡܡܛܝܬܐ ܕܚܡܝܡܘܬܐ، ܣܡܪܬܐ ܕܚܡܝܡܘܬܐ، ܘܐܝܬܠܢ ܚܡܡܬܐ ܬܒܝܠܝܬܐ، ܝܢ ܚܡܝܡܘܬܐ ܬܒܝܠܝܬܐ ܐܡܪܚ. ܐܝܡܢ ܡܢ ܓܒܝܬܐ ܒܐܬܝܐ ܝܠܗ ܛܘܦܣܐ ܒܘܫ ܛܒܐ ܥܠ ܡܡܛܝܬܐ ܕܚܡܝܡܘܬܐ. ܐܢܝ ܡܢ ܝܠܘܦ̈ܐ. ܩܠܝܬܐ ܕܒܝܥܬܐ ܓܘ ܡܩܠܝܐ، ܐܢܐ ܛܘܦܣܐ ܐܝܬܠܢ ܐܟܐ. ܫܪܓܐ ܕܒܗܪܐ ܕܡܫܚܐ ܛܥܢܬܐ ܝܠܗ ܩܠܝܬܐ ܕܒܝܥܬܐ ܓܘ ܡܩܠܝܐ ܠܘ ܡܝܐ ܪܬܚܬܐ ܓܘ ܡܢܐ ܠܘ ܗܘܦܐ ܦܠܝܣܐ ܓܘ ܟܣܝܐ ܕܐܪܥܐ. ܡܡܛܝܐ كهرباء ܣܒܒ ܐܝܡܢ ܩܠܝ ܕܒܝܥܬܐ ܗܝ ܡܡܛܝܬ ܠܝ ܠܕܪܓܐ ܕܚܡܝܡܘܬܐ ܕܐܝܬ، ܦܐ ܐܗܐ ܝܠܗ ܒܘܫ ܛܒܐ، ܒܘܫ ܩܪܝܒܐ ܠܬܘܩܦܐ ܕܚܡܝܡܘܬܐ. ܕܟܘܪ ܬܠܬܐ ܐܘܪ̈ܚܬܐ ܫܘܢܝ̈ܐ ܕܬܘܩܦܐ ܓܘ ܟܣܝܐ ܕܐܪܥܐ، ܩܡ ܐܡܪܚ ܗܘܐ ܠܗ. ܫܘܐܠܐ ܕܐܪܒܥܐ، ܡܐ ܝܠܗ ܦܘܪܫܢܐ ܒܝܢ ܕܝܩܘܬܐ ܕܣܡܪܬܐ ܘܚܡܝܡܘܬܐ، ܙܝܕܬܐ ܕܚܡܝܡܘܬܐ ܬܒܝܠܝܬܐ؟ ܐܢܐ ܬܪܝ ܡܒܝܢܬܘܢ ܠܗ ܦܘܪܫܢܐ ܒܝܢܬܝܗܝ. ܡܐ ܝܠܗ ܬܩܠܘܬܐ ܙܠܓܢܝܬܐ؟ ܝܠܗ ܬܩܠܘܬܐ ܒܝܢ ܬܘܩܦܐ ܕܫܡܫܐ ܥܒܪܬܐ ܘܬܘܩܦܐ ܕܚܡܝܡܘܬܐ ܗܝ ܕܡܛܝܐ ܠܐܪܥܐ ܓܘ ܐܬܝܪܐ. ܠܐܟܐ ܐܬܝܢ ܚܘܬܡܐ ܕܐܗܐ ܣܗܡܐ. ܝܠܘܦ̈ܐ، ܕܐܬ ܐܬܚ ܣܗܡܐ ܬܠܬܐ ܡܢ ܦܣܘܩܐ ܕܬܡܢܝܐ، ܝܠܗ ܦܘܚ̈ܐ ܬܒܝܠܝ̈ܐ، ܦܘܚ̈ܐ ܬܒܝܠܝ̈ܐ ܐܝܬܠܢ، ܘܦܘܚ̈ܐ ܕܘܟܬܢܝ̈ܐ، ܝܥܢܝ المحلي. ܐܢ ܓܪܫ ܠܘܟ ܨܡܡܐ ܕܕܪܟܬܐ ܕܗܘܝܬܐ، ܙܝܥ ܡܢܗ ܦܘܚܐ ܒܣܘܪܗܒܐ. ܠܡܐ؟ ܣܒܒ ܗܘܐ ܓܘܝܐ ܕܥܓܠܬܐ، ܝܥܢܝ ܬܝܪܐ ܠܐܟܐ، ܐܝܡܢ ܐܢ ܓܪܫ ܠܘܟ ܨܡܡܐ، ܝܕܥܝܬܘܢ ܒܘܬ ܦܠܛ ܗܘܐ، ܣܒܒ ܗܘܐ ܓܘܝܐ ܕܥܓܠܬܐ ܗܘܐ ܬܚܘܬ ܚܠܘܨܝܐ ܒܘܫ ܥܠܝܐ ܡܢ ܚܠܘܨܝܐ ܕܐܪ ܒܪܝܐ. ܝܕܥܝܬܘܢ ܒܫܘܠܡܐ ܡܒܪܐ ܡܪܦܝܬܐ ܕܦܘܚ̈ܐ ܡܢ ܥܓܠܬܐ ܦܘܚ̈ܐ. ܝܕܥܝܬܘܢ، ܝܥܢܝ ܚܠܘܨܝܐ ܗܘܐ ܚܠܝܨܐ، ܗܘܐ ܚܠܝܨܐ، ܓܘܝܐ ܒܘܫ ܗܘܐ ܚܠܝܨܐ ܡܢ ܡܐ ܕܐܝܬܢ ܡܢ ܒܪܝܐ. ܠܡܐ ܙܝܥ ܗܘܐ؟ ܦܐܫ ܡܫܘܡܗܐ ܙܘܥܐ ܕܦܘܚ̈ܐ ܦܠܝܛܐ ܡܢ ܦܘܪܫܢܐ ܓܘ ܚܠܘܨܝܐ ܕܐܪ ܦܘܚ̈ܐ. ܦܘܚ̈ܐ ܟܡܐ ܕܗܘܐ ܦܘܪܫܢܐ ܕܚܠܘܨܝܐ ܓܘܪܐ، ܒܗܘܐ ܙܘܥܐ ܕܦܘܚܐ ܚܝܠܢܐ. ܝܕܥܝܬܘܢ، ܐܝܐ مهم ܝܠܗ. ܙܝܥ ܗܘܐ ܦܠܝܛܐ ܡܢ ܦܘܪܫܢܐ ܓܘ ܚܠܘܨܝܐ ܕܐܪ، ܐܟܐ ܓܪܓ ܝܕܥܝܬܘܢ ܠܗ، ܐܝܬܠܢ ܠܐܟܐ، ܟܡܐ ܕܗܘܐ ܦܘܪܫܢܐ ܕܚܠܘܨܝܐ ܓܘܪܐ، ܗܘܐ ܙܘܥܐ ܕܦܘܚܐ ܒܘܫ ܚܝܠܢܐ. ܐܝܟ ܕܐܡܝܪܢ ܓܘ ܕܪܟܬܐ ܝܠܗ ܚܠܝܨܐ، ܗܘܐ ܒܘܫ ܚܝܠܢܐ ܡܐ ܕܝܠܗ ܡܢ ܒܪܝܐ ܕܥܓܠܬܐ ܕܕܪܟܬܐ ܦܘܚ̈ܐ. ܪܡܬܐ ܕܗܘܐ ܓܒ ܚܛܐ ܕܫܘܝܘܬܐ ܘܢܚܬܬܐ ܓܒ ܬܪܘܝ ܩܘܛܒ̈ܐ، ܩܘܛܒܐ ܓܪܒܝܝܐ ܘܩܘܛܒܐ ܬܝܡܢܐ ܘܓܪܒܝܐ. ܐܝܬܠܢ ܒܬܪ ܦܘܪܫܢܐ ܓܘ ܚܠܘܨܝܐ ܕܐܪ ܓܘܢܐܝܬ ܡܢ ܡܫܚܢܬܐ ܠܐ ܫܘܝܐ ܠܐܪܥܐ ܩܢܐ ܦܢܝܬܐ ܕܫܘܝܘܬܐ ܥܠ ܬܘܩܦܐ ܕܫܡܫܐ ܬܪܝܨܐܝܬ ܝܬܝܪ ܡܢ ܡܐ ܕܩܢܐ ܥܠ ܦܢܝܬܐ ܕܚܘܕܪ̈ܐ ܦܬܝܘܬܐ ܐܚܪ̈ܢܐ. ܒܘܬ ܐܗܐ ܒܗܘܐ ܗܘܐ ܓܘ ܦܢܝܬܐ ܕܫܘܝܘܬܐ ܒܘܫ ܫܚܝܢܐ ܘܒܘܫ ܒܨܘܪܐ ܕܚܝܨܘܬܐ ܡܢ ܗܘܐ ܟܪܝܟܐ ܒܝܗ. ܒܪܝܡ ܐܗܐ ܗܘܐ ܫܚܝܢܐ، ܒܨܘܪܐ ܒܚܝܨܘܬܐ ܘܬܪܨ ܦܢܝܬܐ ܕܚܠܘܨܝܐ ܕܐܪ ܟܘܦܐ ܘܒܬܪܥ ܐܗܐ ܗܘܐ ܫܚܝܢܐ ܘܣܠܩܢܐ ܒܨܘܒܐ ܬܪܘܝ ܩܘܛܒ̈ܐ، ܓܒ ܬܪܘܝ ܩܘܛܒ̈ܐ ܒܗܘܐ ܗܘܐ ܒܘܫ ܩܪܝܪܐ ܘܒܘܫ ܚܝܨܐ ܡܢ ܗܘܐ ܟܪܝܟܐ ܒܝܗ. ܒܘܬ ܐܗܐ ܒܢܚܬ ܡܬܚܐ ܕܢܚܬܬܐ ܕܗܘܐ ܩܪܝܪܐ، ܐܝܟ ܕܐܡܝܪܢ، ܘܒܬܪܨܐ ܦܢܝܬܐ ܡܢ ܚܠܘܨܝܐ ܥܠܝܐ ܓܒ ܬܪܘܝ ܩܘܛܒ̈ܐ. ܒܬܪ ܗܕܟ، ܒܬܪܥ ܐܗܐ ܗܘܐ ܩܘܛܒܝܐ ܒܨܘܒܐ ܕܚܛܐ ܕܫܘܝܘܬܐ. ܠܐܟܐ ܐܝܬܠܢ ܚܙܝܬܘܢ ܚܪܘܬܐ ܦܠܝܛܐ ܡܢ ܥܠܥܠܐ ܐܝܬܠܢ ܥܠܥܠܐ ܕܐܢܕܪܘ، ܫܢܬܐ ܕ1992 ܡܛܐ ܠܗ ܣܘܪܗܒܐ ܕܦܘܚ̈ܐ ܦܠܝܛܐ ܡܢ ܥܠ 264، ܙܡܬ ܕܝܠܗ ܚܝܠܢܐ ܥܒܝܕ ܠܗ ܡܢܚܝܢܐ ܓܘ ܕܘܟܢ̈ܐ. ܕܐܬܚ ܠܐܟܐ ܐܝܬܠܢ ܪܘܚܐ ܕܚܠܘܨܝܐ. ܪܘܚܐ ܕܚܠܘܨܝܐ. ܐܝܬܠܢ ܠܐܟܐ ܚܛܐ ܕܫܘܝܘܬܐ، ܚܛܐ ܕܫܘܝܘܬܐ ܐܝܬܠܢ ܬܪܝ ܩܘܛܒ̈ܐ، ܐܝܬܠܢ ܬܝܡܢܐ، ܡܦܚܠܬܐ، ܓܪܒܝܐ ܘܡܥܪܒܐ، ܐܝܬܠܢ north ܘsouth. ܝܕܥܝܬܘܢ، ܐܝܬܠܢ ܐܢܐ ܕܝܬܘܢ ܚܙܝܢ ܒܚܛܐ ܣܗܡܐ ܡܝܠܢܐ، ܡܚܘܝܢܐ ܡܝܠܢܐ ܝܠܗ ܩܪܝܪܘܬܐ، ܘܐܢܐ ܣܡܘܩܐ ܝܠܗ ܫܚܝܢܘܬܐ. ܒܠܟܐ ܨܠܡܢܐ ܕܦܘܚܐ ܙܝܥ ܒܐܣܟܡܐ ܚܘܕܪܢܝܐ ܪܒܐ ܡܢ ܚܕ ܩܘܛܒܐ ܨܘܒܐ ܕܚܛܐ ܕܫܘܝܘܬܐ. ܚܘܕܪܢܝܐ، ܐܝܟ ܕܐܡܝܪܢ ܚܛܐ ܕܫܘܝܘܬܐ ܗܘܝܐ ܚܘܕܪܢܝܬܐ. ܝܕܥܝܬܘܢ ܐܘܐ ܗܘܐ ܩܪܝܪܐ ܘܗܘܐ ܫܚܝܢܐ ܕܐܟܝ ܗܘܐ. ܐܝܬܠܢ ܡܫܢ̈ܐ ܦܘܚ̈ܐ ܓܘ ܐܣܟܡܐ ܓܘܪܐ ܘܣܓܝܐܢܝܐ ܦܨܠ ܒܝܢܬܝܗܝ ܪܘܚܐ ܕܚܠܘܨܝܐ. ܘܝܠܗ ܢܘܪܐ ܚܠܘܨܝܐ ܥܠܝܐ ܘܚܠܘܨܝܐ ܟܘܦܐ ܢܦܠ ܥܠ ܟܠ 30 ܕܪ̈ܓܐ ܩܘܪܒܐܝܬ ܡܢ ܚܘܕܪܐ ܕܦܬܝܘܬܐ. ܐܝܟ ܕܝܠܗ ܒܓܠܝܐ ܓܘ ܐܣܟܡܐ 2. ܒܪܝܡܬܐ ܕܗܘܐ ܫܚܝܢܐ ܥܠ ܚܛܐ ܕܫܘܝܘܬܐ ܙܝܥ ܨܘܒܐ ܕܬܪܘܝ ܩܘܛܒ̈ܐ. ܙܝܥ ܒܚܛܐ ܕܫܘܝܘܬܐ، ܒܙܝܥ ܨܘܒܐ ܕܬܪܘܝ ܩܘܛܒ̈ܐ، ܝܢ ܓܪܒܝܐ ܘܬܝܡܢܐ. ܒܬܪ ܗܕܟ ܡܫܪܐ ܕܪܓܐ ܕܚܡܝܡܘܬܐ ܕܗܘܐ ܒܢܚܬܬܐ ܓܒ ܐܝܟ 30 ܓܪܒܝܬܐ ܘ30 ܬܝܡܢܝܬܐ ܡܢ ܚܘܕܪܐ ܕܦܬܝܘܬܐ ܘܡܫܪܐ ܚܕܟܡܐ ܗܘܐ ܩܪܝܪܐ ܒܢܚܬܬܐ ܐܗܐ ܗܘܐ. ܗܠܒܬ ܐܟܐ ܐܝܬܠܢ ܡܕܟܘܪܐ ܝܠܗ ܒܘܬ ܗܘܐ ܡܢܚܬܢܐ ܓܘ ܦܢܝܬܐ ܕܗܘܐ ܚܠܘܨܝܐ ܪܡܢܐ ܒܬ ܬܪܥ ܐܗܐ ܗܘܐ ܩܪܝܪܐ ܕܥܝܪܐ ܠܚܛܫܘܝܘܬܐ، ܐܝܟܐ ܕܫܚܢ ܘܪܝܡ ܡܢ ܚܕܬܐ ܓܒ ܬܪܘܝ ܩܛܒ̈ܐ ܢܟܬ ܗܘܐ ܩܪܝܪܐ ܘܙܝܥ ܨܘܒܐ ܕܚܛܫܘܝܘܬܐ. ܫܚܢ ܗܘܐ ܒܡܬܚܐ ܕܪܚܩܘܬܐ ܡܢ ܬܪܘܝ ܩܛܒ̈ܐ. ܐܝܬܠܢ ܩܘܪܒܐ ܡܢ ܚܘܕܪܐ ܕܦܬܝܘܬܐ 60 ܕܪ̈ܓܐ ܓܪܒܝܝܐ ܘ60 ܕܪ̈ܓܐ ܬܝܡܢܝܐ. ܪܝܡ ܗܘܐ ܒܘܫ ܐܚܪܢܐ. ܒܘܬ ܐܗܐ ܡܛܪܣ ܪܘܚܐ ܡܢ ܚܠܘܨܝܐ ܟܘܦܐ ܟܐܢ ܬܪܥ ܐܗܐ ܗܘܐ ܕܥܝܪܐ ܠܬܪܘܝ ܩܛܒ̈ܐ. ܡܐ ܡܥܒܪ ܗܘܐ ܢܚܬܬܐ ܦܢܝܬܐ ܓܘ ܡܢ ܚܠܘܨܝܐ ܥܠܝܐ؟ ܣܒܒ ܗܘܐ ܢܚܝܬܐ ܡܛܪܣ ܦܢܝܬܐ ܡܢ ܚܠܘܨܝܐ ܕܐܪ، ܗܪ ܐܟܐ ܥܠܝܐ، ܣܒܒ ܗܘܐ ܢܚܝܬܐ ܚܠܨ ܗܘܐ ܕܬܚܘܬ ܠܬܚܬ. ܒܝܕܥܝܬܘܢ، ܝܥܢܝ ܐܟܐ ܠܡܐ ܗܘܐ ܢܟܬ ܦܢܝܬܐ ܕܚܠܘܨܝܐ ܗܘܝ ܟܘܦܢܐ ܒܝܢ، ܒܘܬ ܗܘܐ ܢܚܝܬܐ ܗܘ ܕܚܠܨ ܗܘܐ ܕܬܚܘܬ ܠܬܚܬ، ܝܥܢܝ ܒܘܬ ܚܠܨ ܠܗ ܗܘܐ ܒܝܢܬܝܗܝ. ܠܐܟܐ ܐܝܬܠܢ ܡܥܒܕܢܘܬܐ ܕܟܘܪܝܘܠܝܣ. ܡܘܕܝ ܝܠܗ ܡܥܢܝܐ ܕܟܘܪܝܘܠܝܣ؟ ܝܥܢܝ ܓܘ ܐܝܬܠܢ ܐܢ ܩܕܡ ܕܩܪܚ ܠܗ ܐܘܐ، ܐܢ ܫܩܝܠ ܠܘܟ ܢܘܣܐ ܠܘܟ، مثلا، ܬܠܝܦܝܬ، ܝܥܢܝ ܬܠܦܝܬ ܠܗ ܡܓܫܡܐ ܕܟܘܣܬܐ ܐܪܥܝܬܐ، ܡܓܫܡܐ ܝܥܢܝ مجسم ܕكرة أرضية، ܡܘܦܠܚ ܠܘܟ قطعة ܕܛܒܫܘܪܐ ܩܕ ܪܫܡܝܬ ܚܛܐ ܬܪܝܨܐ ܡܢ ܚܛܐ ܕܫܘܝܘܬܐ. ܠܐܗܐ ܡܦܠܚܝ ܛܒܫܘܪܐ. ܐܝܐ ܟܘܣܬܐ ܐܪܥܝܬܐ ܡܐܟ ܕܐܡܪܚ، ܠܩܛܒܐ، ܡܢ ܚܛܐ ܕܫܘܝܘܬܐ ܠܩܛܒܐ ܓܪܒܝܝܐ. ܒܚܙܝܬ ܚܛܐ ܕܛܒܫܘܪܐ ܒܦܠܡ، ܣܒܒ ܓܘܬܐ ܝܠܗ ܦܪܬܘܠܐ، ܝܥܢܝ ܐܝܐ ܟܘܣܬܐ ܐܪܥܝܬܐ ܦܪܬ ܠܗ. ܦܘܚܝ ܐܝܟ ܚܛܐ ܕܛܒܫܘܪܐ ܠܐ ܡܫܢܝ ܬܪܝܨܐܝܬ ܡܢ ܓܪܒܝܐ ܠܬܝܡܢܐ. ܐܘܚܐ ܙܘܡܢ ܐܟܐ ܐܝܬܠܢ ܐܘܐ ܡܙܠܐ، ܐܢܐ ܟܘܡܐ ܝܠܗ ܡܙܠܐ ܕܦܘܚܐ ܕܠܐ ܡܥܒܕܢܘܬܐ ܕܟܘܪܝܘܠܝܣ. ܡܙܠܐ ܐܢܐ ܒܢܦܫܝܐ ܝܠܗ ܡܙܠܐ ܩܘܪܒܝܐ ܠܦܘܚܐ، ܦܘܚܐ. ܝܕܥܝܬܘܢ، ܦܠܐܟܐ ܐܝܬܠܢ ܐܝܡܢ ܕܝܘܚ ܪܣܡܐ ܚܛܐ ܕܛܒܫܘܪܐ ܠܐ ܐܙܠ ܠܬܝܡܢܐ ܠܓܪܒܝܐ ܦܘܚܐ. ܡܘܕܝ، ܡܘ ܒܪܐ؟ ܦܠܡ. ܒܘܬ ܐܦ ܠܐܟܐ ܒܬ ܚܙܚ ܦܘܚܐ ܐܝܟ ܚܛܐ ܕܛܒܫܘܪܐ ܠܐ ܡܫܢܝ ܬܪܝܨܐܝܬ ܡܢ ܓܪܒܝܐ ܠܬܝܡܢܐ. ܝܥܢܝ ܗܕܟܐ ܡܢ ܓܪܒܝܐ ܠܬܝܡܢܐ. ܡܘ ܒܪܐ؟ ܣܒܒ ܟܘܣܬܐ ܐܪܥܝܬܐ، ܠܐ، ܣܒܒ، ܗܐ، ܠܐܟܐ ܦܠܡ ܘܦܘܚܐ ܐܝܟ ܚܛܐ ܕܛܒܫܘܪܐ ܠܐ ܡܫܢܝ ܬܪܝܨܐܝܬ ܡܢ ܓܪܒܝܐ، ܣܒܒ ܟܘܣܬܐ ܐܪܥܝܬܐ ܦܪܬܠܗ. ܣܒܒ ܟܘܣܬܐ، ܦܒܘܬ ܐܟܐ ܐܦ ܦܘܚܐ ܘܦܠܡܬܐ ܓܠܝܬܐ ܠܡܙܠܐ ܕܦܘܚܐ ܘܠܦܐ ܕܐܘܩܝܢܘܣܐ ܦܠܝܛܐ ܡܢ ܦܪܬܠܬܐ ܕܐܪܥܐ ܩܪܐ ܡܥܒܕܢܘܬܐ ܕܟܘܪܝܘܠܝܣ. ܐܝ ܡܥܒܕܢܘܬܐ ܐܡܪܚ ܕܟܘܪܝܘܠܝܣ. ܡܥܒܕܢܘܬܐ ܕܟܘܪܝܘܠܝܣ ܟܕ ܦܘܚܐ ܓܘ ܦܠܓܐ ܕܓܪܒܝܐ ܡܢ ܟܘܣܬܐ ܐܪܥܝܬܐ ܡܨܘܒܐ ܠܡܘܕܝ؟ ܦܠܡܐ ܠܡܕܢܚܐ. ܝܕܥܝܬܘܢ، ܦܠܡܐ ܠܡܕܢܚܐ. ܘܐܝܬܠܢ ܘܦܘܚܐ ܡܨܘܒܐ ܐܟܐ ܡܫܪܝܬܘܢ ܠܗ. ܠܐܟܐ ܬܠܐ ܡܘܕܝ ܡܘܦܠܚ ܠܗ، ܐܟܐ ܒܬ ܚܙܚ ܚܛܐ ܕܛܒܫܘܪܐ ܛܘܦܣܐ ܝܠܗ. ܐܟܐ ܕܐܡܪܚ، ܦܘܚܐ ܐܝܟ ܚܛܐ ܕܛܒܫܘܪܐ ܠܐ ܡܫܢܝ ܬܪܝܨܐܝܬ ܡܢ ܓܪܒܝܐ ܠܬܝܡܢܐ. ܬܠܐ ܡܘ؟ ܣܒܒ ܟܘܣܬܐ ܐܪܥܝܬܐ ܝܠܗ ܡܦܪܬܘܠܐ. ܝܕܥܝܬܘܢ، ܘܦܠܡܐ ܓܠܝܬܐ ܠܡܙܠܐ ܕܦܘܚܐ ܘܠܦܐ ܕܐܘܩܝܢܘܣܐ ܦܠܝܛܐ ܡܢ ܦܪܬܠܬܐ ܕܐܪܥܐ ܩܪܐ ܡܥܒܕܢܘܬܐ ܕܟܘܪܝܘܠܝܣ. ܡܥܒܕܢܘܬܐ ܕܟܘܪܝܘܠܝܣ ܟܕ ܦܘܚܐ ܡܘ ܒܪܐ؟ ܓܘ ܦܠܓܐ، ܠܐܟܐ ܓܘ ܦܠܓܐ ܕܓܪܒܝܐ ܡܢ ܟܘܣܬܐ ܐܪܥܝܬܐ ܡܨܘܒܐ ܓܪܒܝܬܐ ܦܠܡܐ ܠܡܕܢܚܐ، ܘܦܘܚܐ ܡܨܘܒܐ ܠܬܝܡܢܐ ܦܠܡܝ ܠܡܥܪܒܐ. ܚܙܘܡܘܢ، ܬܝܡܢܐ ܦܠܡܝ ܠܡܥܪܒܐ. ܝܕܥܝܬܘܢ، ܐܝܟ ܕܝܠܗ ܒܓܠܝܐ ܓܘ ܐܣܟܝܡܐ ܕܬܠܬܐ. ܠܐܟܐ ܝܠܗ ܐܡܝܪܢ مهم ܝܠܗ. ܕܐܝܐ ܐܬܚ ܐܝܬܠܢ ܡܢ ܐܕܫ̈ܐ ܕܦܘܚܐ، ܦܘܚܐ ܬܒܝܠܝܐ، ܦܘܚܐ ܩܛܒܝܐ، ܦܘܚܐ، ܐܝܬܠܢ ܐܘܪܚܐ ܕܦܘܚܐ ܬܒܝܠܝܐ، ܝܠܗ ܐܘܪܚܐ ܕܫܘܢܝܐ ܕܗܘܐ ܡܢ ܐܣܟܝܡܐ ܚܘܕܪܢܝܐ ܥܡ ܡܥܒܕܢܘܬܐ، ܝܥܢܝ ܒܐܝܬܘܬܐ ܕܟܘܪܝܘܠܝܣ ܡܒܪܐ ܐܣܟܝܡܐ ܠܦܪܣܬܐ ܕܗܘܐ ܩܪܐ ܦܘܚܐ ܬܒܝܠܝܐ. ܐܝܐ ܩܪܝܬܘܢ ܠܗ، مهم ܝܠܗ. ܥܒܕܢܘܬܐ ܕܟܘܪܝܘܠܝܣ ܝܠܗ ܦܠܡܬܐ ܓܠܝܬܐ ܠܡܙܠܐ ܕܓܘܫܡܐ ܡܙܝܥܢܐ ܡܢ ܚܛܐ ܬܪܝܨܐ ܒܥܠܬܐ ܕܦܪܬܠܬܐ ܕܐܪܥܐ. ܐܝܬܠܢ ܕܐܬܚ ܦܘܚ̈ܐ ܩܛܒܝ̈ܐ ܡܕܢܚܝ̈ܐ، ܐܦ ܒܘܬ ܡܢܗܪܚ ܠܗ ܕܐܟܝ ܗܘܐ ܙܝܥܬܝܗܝ.